ତ ସାଙ୍ଗମାନେ, ମୋର୍ ପ୍ରଶାନ୍ତ ଭାଇ ଦେଖମା କାଁ ଗେମ୍ ଖେଲୁଛନ୍, ପଚରାମା ଟିକେ ଇ ଗେମ୍ର ନିୟମ କେନ୍ତା କେନ୍ତା। ତ ଯୋଉ ପ୍ରଶାନ୍ତ ଭାଇ ପାଖେ ପଚରାମା। ତ ପ୍ରଶାନ୍ତ ଭାଇ। ହଁ। ଗେମ୍ଟା ମାନେ କେନ୍ତା ଖେଲାମେ, ମାନେ ନିୟମଟା କେନ୍ତା କେନ୍ତା? ଇନୁ ବଲ୍ ଫେକମେ। ହଁ। ପାଞ୍ଚ ଥର। ହଁ। ପାଞ୍ଚ ଥର ଥି ଯେ ଅତକା ଢୁକାବା, ହଁ, ସେ ପ୍ରାଇଜ୍ ପାଇବା। ହଁ, ସେ ଆମର ବିଜେତା ହେବା। ହଁ। ତ ସାଙ୍ଗମାନେ, ଗୁଟେ ଗୁଟେ ଜଣ ପାଞ୍ଚ ପାଞ୍ଚ ଥର ବାଲ୍ଟି ନେ ଢୁକାବେ, ସେ ପାରମେ ମାନେ ପାଞ୍ଚ ଥର ପାରଲେ 100 ଟଙ୍କା ପ୍ରାଇଜ୍ ଅଛେ। ଏ ଗାର୍ ନି ମାରବେ ମା, ଗାର୍ କାଏଁ ମାରୁଛି? 2-1। 2-1 ହେଇଛେ ଆନନ୍ଦର। 3-1। 3ରେ 1, ଆନନ୍ଦ ଭାଇ ଏଖେନ୍ ଖେଲୁଛନ୍ତି। 4-1। 4ରେ। ଏଟା ଲାଷ୍ଟ ବଲ୍ ଅଛି ଆନନ୍ଦର। 5-1। ମୋର୍ ନାମ ଟେଟେ। 0। ଦୁଇ ଥର ହେଲା ନାଇଁ? 2-0। 3-0। ଟିକେ ଡେଙ୍ଗା ପଦ୍ କରବ ରେ, ତାରଟା ଡେଙ୍ଗା ଅଛି। ହେନ୍ତା ନି, ହେନ୍ତା, ହେନ୍ତା ନି। ହେନ୍ତା ହାତ ବନ୍ଦ କର। ନି, ହେନ୍ତା ନି। ଏ ପିଲା କେତେ ଥର ପାରଲା ବୋ? 5-0। ଏ ପିଲା ଥରେ ବି ଢୁକେଇ ନି ପାରଲା। ଏ, ତାଲି ମାର ବୋ, ତାଲି ମାର। ହଁ, ତିନ୍ ଥର ଥରେ ହେଇଛେ। ଭଲ କଣ୍ଟେଣ୍ଟ ପାଇଛି। ହଁ। ତ ପିଲା, ଭାଇ, ତୁଇ ଢୁକେଇ ପାରବୁ ତ ପାଞ୍ଚ ଥର? ହେଁ? ପୁରା ସିଓର? ଚଲ୍ ତ ଦେଖୁଁ। ଥରେ ମିଷ୍ଟେକ୍। 3-0। 4-0। ତ ପିଲା ଚାରି ଥର ଥି ଥରେ, ଚାରି ଥର ଥି ଥରେ ନା। କବୀର, ଜୟପ୍ରିୟା। ଆଉ କବୀର, ପାରବୁ ତ ପାଞ୍ଚ ଥର? 100 ଟଙ୍କା ପିଲା, 100 ଟଙ୍କା। ରହ ବେ ଟାଙ୍ଗି। ଟାଙ୍ଗି ପାରବୁ ତ ତୁଇ? ପାଞ୍ଚଟା ଢୁକେଇ ଦେବୁ। ପାଞ୍ଚଟା ଢୁକାବୁ ତ? ହଁ, ଚଲ୍ ତାନେ, ରହ। ଆମର ଟାଙ୍ଗି ବାବୁ ପାଞ୍ଚଟା ଢୁକାବାର ନୁ ଦୁଇଟା ବି ଢୁକେଇ ନି ପାରବାର କହ। ଏ ପସନ୍ଦ। 4-1 ନା? ହଁ। ସବେ ଥରେ ଥରେ। ନି, ପାଞ୍ଚ ଥର ସେ ଯିଏ ବେଶୀ ପାରବା ହେ 100 ଟଙ୍କା ପ୍ରାଇଜ୍ ଅଛି ତାର। ପ୍ରାଇଜ୍ 100 ଟଙ୍କା ଅଛି? ହଇ ବୋ। ଏ ଭାଇ, ପଦ ଦିଆ ବେ, ଦିଆ ବେ। ନି ହତ ନା ହୋ, ଆରାମ ସେ ଖେଳ, ଢୁକା ଆଜି ହେଲେ ଜଲଦି। ଖୁସ୍ ହେଇଯାଏ। ଦାରୁ ପିଇଲେ ହେବା କହୁଛେ ନା। ଦୁଇ ଥର ହେଲା, ଦୁଇ ଥର ହେଲା। ତିନ୍। ତିନ୍। ଚାର୍। 4-1। 4-1। ଚାର୍ ଥର ଥି ଗୁଟେ ଢୁକେଇଛେ କହୁଛେ ବୋ। ଯେ ଭିଡିଓ ଏଡିଟିଂ କରବା ଖାଇ ନା ଫେର୍। ଆଉ ଦୀପକ କା ପାରବ ତୁମେ ପାଞ୍ଚ ଥର ଥି ପାଞ୍ଚ ଥର ଢୁକେ? ହେଁ? ହେବା ତ? ହଁ, କୋସିସ୍ କରବ ତ ନା, ଦେଖୁଁ, 100 ଟଙ୍କା ପ୍ରାଇଜ୍‌ର କଥା, କୋସିସ୍ କରବ ପୁରା। ପକ୍କା ଢୁକବା ଇଟା। ଏନ୍ତା କରି ଫେକବେ ଅରୁଣ, ଏନ୍ତା ଉପର କରି ଫେକ। ଚଲୋ, ହେ କରି ପଳେଇବା କହ। ସୁକେଶ ବି ଯିବା ଯେ। 4-10-0 ହେ ପୁରା। ତ ଅରୁଣ ଭାଇ ଚାରି ଥର ଥି ସରଲା 0। ଧୁରୁ ଫେକ, ଧୁରୁ। 1 ଥି 0। 2 ଥି 0। ଆର୍ ଦିଲୀପ କକା ପାଞ୍ଚଟା ପାଞ୍ଚ ଢୁକାବୁ। 3 ଥି 1। ହଁ, ତାଲି ମାର ଭାଇ। Last chance. ଟିକେ ସ୍ଲୋ ଖେବଡ଼ବୁ ନବୁ। ସ୍ଲୋ ଟିକେ ଖେବଡ଼। ତିନ୍ ଥର ଥି ଥରେ ଢୁକାଲା। ସ୍ଲୋ ଖେବଡ଼ବୁ ଆରାମ। ଫାଇନାଲ ଦି ଯିବୁ ବେ। ଆଉ ଗୁଟେ ଢୁକା। ତିନ୍ ଥର ଥି ଗୁଟେ ନା। ଲାଷ୍ଟ। ସଞ୍ଜୀବ, ସଞ୍ଜୀବ। ଦେଖୁଁ, ମୋର୍ ଦାଦା ଆଇଛେ, କେନ୍ତା କେନ୍ତା କରୁଛେ ଯେ, ଢୁକେଇ ପାରବା କି ନି ପାରେ। ପାଞ୍ଚ ଥର ନ ଦୁଇ ଥର ଗଲା ନ, ଢୁକେଇ ନି ପାରଲା। ଆଉ ତିନ୍ ଥର ବଚିଛେ। କଟିଂ କରବ ବେ, ସାଉଣ୍ଡ କରବ। ଆମେ ବି ଅଛୁ। ଚଲ୍ ଫେକମା, ଚଲ୍, କାଁ ରେ ଫେକବା ଟିକେ। ସେନୁ ବିକି ଫେକବା ନା। ଜିତିଲେ କହେବ ଫେରି କ୍ୟାମେରା ଦିନେ ଆଉ। ଗାର୍ ପଦି, ପଦି, ପଦି। ଗାର୍ କେ ନି ମାର। ଲାଗୁଛି ଢୁକବା ଲାଗି। 2 ଥି ଥର 0। 3 ଥି 0। ରହ, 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 ରହ। 3, 4 ଥି 0। ଆଉ ଥରେ ବଚିଛେ କକା, ଦେଖ ଦଦା। 0 ପୁରା। ପାଞ୍ଚ ଥର ଥି 0, ଗୁଟେ ବି ନି ପାରଲା ଢୁକେଇ। ମୁଇଁ ବି ଅଛେ ନା ବୋ, ମୁଇଁ ବି ଖେଲବି। ଢୁକବା ବେ। ଗାର୍ କେ ନି ମାରବାର୍ ତ କହି ଦେଖେ। ଆଉ ତିନ୍ ଥର ବଚିଛେ, ଦେଖୁଁ ଢୁକେଇ ପାରବା କି ନି ଯେ। ପ୍ରକାଶ କେ ଦିଅ। ହଁ, ଆଉ ଦୁଇ ଥର ବଚିଛେ, ଦେଖୁଁ ଢୁକେଇ ପାରୁଛେ କି ନି ଯେ ବାବୁଟା। ତିନ୍ ଥର ଢୁକେଇ ଦେଲା ବୋ। ଯେତ୍କି ଭିତରେ ଇ ପିଲାଟା ଟିକେ ଭଲ୍ ଢୁକାଲା, ତିନ୍ ଥର ଢୁକାଲା। ମୁଇଁ ମାରିବୁ। ପ୍ରକାଶ, ପ୍ରକାଶ ଢୁକଉଛେ, ଦେଖୁନ୍ ତ କେତେ। ହଁ, ଦେଇ ଧର ଦେବା, ଧରୁ। ତୁଇ ଢୁକାବୁ ତ? ହେଇ। ଯା ଢୁକାବୁ ଯା। ହେଲେ ମାନେ ତିନି ତିନି ଲୋକ୍। କେତେ ଥର? ହେ, ଜିତଲା ନବୁ। ପହଞ୍ଚବାର ନି ବୋ। ଆଉ ଜଣେ ତିନି ଲୋକ୍, ଆଉ ଜଣେ ତିନିଟା ଢୁକାଲେ କେନ୍ତା ତ ସେମାନେ ଖେଲବା? ଜିତଲା। ହଁ, ଜିତଲା। ଲାଷ୍ଟ ପ୍ରକାଶ, ଗୁଟେ ହେଲେ ଢୁକା। କେନ୍ତା ବିକି, ଜିତବି ଲେଖା ଲାଗୁଛେ କି? ପୁରା ଜିତି ଯିବ। ପୁରା ଚାନ୍ସ ଅଛେ ତ? ପୁରା ଚାନ୍ସ ଅଛେ ଜିତବାର। ଦେଖୁଁ କେନ୍ତା ହଉଛେ। ଗାର୍ ମାରତେ କି ନା ହୋ? ଆଇବି ନା ଢୁକାବା ତୁର। ଏକ ଥର। ଆଉ ଟିକେ ଦୂର ଦେଖା ରେ। ଦୁଇ ଥର ସେ ଜିରୋ। ଢୁକାବୁ କେ ବି ନା ଯାର ସିଙ୍ଗା ଲାଗବୁ ହେଲେ। हमके गेले के। ତିନ୍ ଥର ଥି ଜିରୋ। ଚାର୍ ଥର ଥି ଜିରୋ। ସରଲା ବେ। ଟିକେ ଫଟୋ ଭିଡିଓ ଟିକେ ଦେଖାओ। ଏକ ଥର ଥି ଜିରୋ। ତୁଇ ଅଛୁ ନା, ରେଣ୍ଟୁ ଅଛେ ନା? ଦୁଇ ଥର ଥି ଏକ ଥର। ଦେଖା ଭାଇ, ଢୁକବା ତାକେ ଦେଖା। ନି ଧର। ତିନ୍ ଥର ଥି ଦୁଇ ଥର। ଫାଇନାଲ ଦେଖ ପିଲା, ଖେଲି ପାରବୁ ହେଲେ। ଚାର୍ ଥର ଥି ଦୁଇ ଥର। ଲାଷ୍ଟ ଚାନ୍ସ, ଦେଖ, ଇଟା ଢୁକେ ପାରଲେ ସମାନ ହେବୁ। ଆଉ କେ? 100 ଟଙ୍କା, ଫ୍ରି ବାଲା। ଖେଲେ, ହଁ, ଚଲୋ, ଏଖନ ସୁକେଶ, ସୁକେଶ ଆଉ ସ୍ୱୟଂ ଫାଇନାଲ ହେବା। ଇ ପିଲା ଆଉ ଇ ପିଲା ଫାଇନାଲ କରମା। ଫାଇନାଲ ଖେଲମା ନା। ଫାଇନାଲ ମ୍ୟାଚ୍ ଇଟା। ସ୍ୱୟଂ, ତୋକେ କେନ୍ତା ଲାଗୁଛେ? ଜିତବି ଲେଖା ଲାଗୁଛେ? ଜିତବି। ଗ୍ୟାରେଣ୍ଟି ହେ ତ? ପୁରା ଗ୍ୟାରେଣ୍ଟି ହେ। ଦେଖୁଁ। ଟଚ୍ କର, ଟଚ୍ କରି ପକା, କରବା। ଯେମିତି ଛିଙ୍ଗଲାଲେ ହେଲା। ହଁ। ତୁମେ କାଣା କରବ ଯେ? କେ ଜିତଲା? କେ ଜିତଲା? କେ ଜିତଲା? ହଁ, ବୋଇଲେ ହଁ, ସେ କହବା ନା, କାହାକେ ଦେବା ଯେ। ଏକ ଥର ଥି ଏକ ଥର। ପାଞ୍ଚ। ଜଲଦି। ହଁ, ଦେବ ତୋର ତ ପ୍ରାଇଜ୍। ଦୁଇ ଥର ଥି ଦୁଇ ଥର। ର, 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 ର। ତିନ୍ ଥର ଥି ଦୁଇ ଥର। ହଁ, ଦୁଇ ଥର ବସିଛେ ନା? ହଁ, ଦୁଇ ଥର ବସିଛେ। ନାଇଁ, ତିନ୍ ଥର, ଆଉ ଦୁଇଟା ବସିଛେ। ଚାର୍ ଥର ଥି ତିନ୍। ଚାର୍ ଥି ତିନ୍। ଆଉ ଗୋଟେ ଢୁକା ସୁକେ। ଦିଅ, ଦିଅ, ବଲ୍ ଦିଅ, ଜଲଦି, ଆମେ ଖସି ନେବାର ଅଛି। ପାଞ୍ଚ ଥର ଥି ଚାର୍ ଥର ସୁକେଶ ଢୁକେ ପାରଛନ୍। ଏଖନ ସ୍ୱୟଂ ଭାଇ ଦେଖୁଁ। ଚାର୍, ଚାର୍। ଏକ ଥର ଥି ଜିରୋ। ଆରାମ। ଆଉ ଗୋଟେ ଢୁକାଲେ ସରିଗଲା। ବାସ୍। ଭଲ୍ ହେଇଛେ। ଦୁଇ ଥର ଥି ଏକ ଥର। ଏକ ଭି ମିସ୍ କରଲେ। ଏକ ଭି ମିସ୍ କରଲେ ସରଲା। ହଁ, ଦେଖ, ଆରାମ ସେ, ବଢ଼ିଆ ସେ ଦେଖ। ତିନ୍ ଥର ଥି ଦୁଇ ଥର। ଆଉ ଦୁଇ ଥର, ଆଉ ଦୁଇ ଥର ବଲ୍। ଆରାମ ସେ। ର, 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 ର। କ୍ଲିୟର କର, କ୍ଲିୟର କର। ଆଜିର ବିଜେତା ହେଇଛନ୍ ସୁକେଶ ଭାଇ। ବୋଇଲେ ଜିତଲା ଯେ।